ອີ້ນທຳດູ ທຳມາບໍ່? ທຳ ນັ້ນ ສຽງໃຜ? ທຳ ດຽວທຳ ທຳມາລະບໍ່ຊະ? ເອີ້ນໄວ້ ທຳ ທຳມາຫຼິ້ນນຳອາລິດບໍ່? ທຳມາ ເອີ້ນໃຫ້ທຳໄວ້. ສຽງ ໄອ້ທຳ ເອີ້ນໄອ້ທຳເລັວໆ. ເຫັນຂະໜົມກໍບໍ່ໄດ້ ເຫັນຫຍັງກໍບໍ່ໄດ້ ຮູ້ຈັກເບິດ. ໄອ້ທຳຊະ. ທຳບໍ່ໄດ້ເຂົ້າໂຮງຮຽນບໍ່? ທຳມາ ເພິ່ນເຫັນຂະໜົມ. ເຮີ້ຍ ເຊື່ອງໄວ້ແດ່ ອ້ອຍ ຂະໜົມນະ ອ້ອຍ ອ້ອຍ. ກິນໄໝ ທຳ ກິນໄໝຂະໜົມນະ? ເອົາໄປກິນໄປຈ້ອຍ. ບໍ່ ຫອມແກ້ວ ກິນແລ້ວຈະເອົາໄປເຊື່ອງນ້ອງໄປ ນ້ອງເຫັນແລ້ວນ້ອງຢາກ. ຫອມແກ້ວຖົງເສື້ອນະ. ເອົ້າ ນ້ອງເປັນຫຍັງນີ້ນະ? ຍຸງກິນ. ປອດ ຕຸ່ມ ໄອ້ທຳເລີກມາແຕ່ໂຮງຮຽນ. ທຳຊິກິນຢູ່ບໍ່ ແກງຫອຍ ບໍ່ເຜັດບໍ່? ຍຸງກິນຕຸ່ມໂພ. ນີ້ ອ້າຍໜີປາແລ້ວ. ໄອ້ທຳມາແວ່ຫຼິ້ນນຳເວີ້. ລິດ ລິດ ມາ ມາ ມາ. ເວົ້າບໍ່ເປັນ ຜູ້ຢາກອອກນຳເຂົາ ສັ່ນ ໄປໃສລູກ ຢາກໄປໃສ? ອຸ້ມຂຶ້ນດູຫາແມ່ບາດໜຶ່ງ ເຈົ້າກໍມີແຮງບໍ່ຈັກ. ອຸ້ມໄປ ໄປນຳໃຫຍ່ໄປ. ໄປໄລ່ອ້າຍ ໄລ່ອ້າຍ. ລາວດື້. ສະບາຍດີ ໄປເລາະໃສມາ? ໄຟດັບເບິດມື້ເບິດເວັນ ຫາກະມາ. ນັ່ງຢູ່ວົງກາງໝູ່ແລ້ວ. ອ້າວ ສົ່ງແມ່ດຶງໃຫ້ແດ່. ໃຫຍ່ກໍນັ່ງອ້ອມ. ຝືນ ເວົ້າມາແລ້ວກໍຍັງ ຈັກມ່ວນອີ່ຫຍັງ ໂອ້ຍ. ໄປເລາະມາລະມ່ວນບໍ່? ຍຸງບໍ່ຕອມທາງຫຼັງ? ບໍ່ນອນບໍ່? ເຮີ້ຍ. ເວົ້າແທ້ແຮງເຕັກໃຈສະເໜີ. ອອກນາບໍ່? ອອກບໍ່? ອອກຢູ່? ໃສ່ນາເອົາລູກ ໃສ່ນາເອົາ. ອອກບໍ່? ອອກໄປຂາຍໝູບໍ່? ສະລອຍຖ້າຂາຍໝູພີ່ນ້ອງ ໄຟດັບແລ້ວບໍ່ໄດ້ຖ່າຍຄລິບ. ມັນບໍ່ມີສັນຍານນະ ໂທລະສັບສະລອຍຄັນໄຟດັບນະ. ສະຫວັດດີຄ່ະ. ພໍໄດ້ແຕ່ແຊັດ. ສະຫວັດດີຄ່ະ ສະຫວັດດີລູກ ສະຫວັດດີ. ສະຫວັດດີຈ້າ. ອີນາງເຮັດອີຫຍັງ? ອະ ພອນດູ ອີນາງໄປຫຼິ້ນເຮືອນສາວປິງ ອີນາງພອນແນວໃດ? ເອົ້າ ແບ່ງຂີ້ບໍ່? ເຮັດອຶ້ງຕຶ້ງ ໃສ່ຖືກນົມເນາະແມ່ ເຈົ້າວ່າຢູ່. ນາງເຈັບລີ້ນ ນາງກໍກິນນົມຢູ່ ແຕ່ວ່າບໍ່ຄ່ອຍເບິດພີ່ນ້ອງ ເວລາເຮົາສົ່ງຫາອ່ອນເນາະ. ລີ້ນມັນບາດ ຍັງບໍ່ເຊົາ. ພອນເດີ ອັນນີ້ ອັນນີ້ນະ ນິງນະ ນິງໃນນະ ນິງໃນນະ ນິງໃນ ນິງໃນ ເບັ່ງຂີ້ຢູ່ຈັກ. ໃຫ້ເບິ່ງໃນໜ້ານະ ເຫື່ອແຕກ ເຫື່ອແຕກ. ກິນນົມອັນນີ້ຖ່າຍຄູ່ມື້ໃດພີ່ນ້ອງ ຄັນຢ່າງບໍ່ຖ່າຍຫຼາຍສຸດແຕ່ມື້ໜຶ່ງ ແມງວັນໄປຈື່ແຫຼະ. ກິນນົມໄຮຄິວ S26 ສອງສາມ ເພື່ອຊິຖ່າຍ ຖ້າແມ່ນບໍ່ກິນໝາກໄມ້ຊັ້ນນະ ສອງສາມມື້ ມີແຕ່ເຍີງທ້ອງ ກິນນົມອັນນັ້ນນະ. ແມ່ກຳລັງຕົ້ມເຂົ້າໃຫ້ ຕົ້ມໃສ່ເຂົ້າໃສ່ຜັກກາດ ຜັກກາດຊອມ ແລະ ປູກເອງໃນຫຼັງບ້ານ. ພໍໄດ້ຕົ້ມເຂົ້າໃຫ້ນາງຢູ່ໃດ໋ ກັບໄຂ່ແດງ ໝາກອຶ. ໃຫ້ນາງເຊົາເຈັບປາກ ສະຫຼອຍຈັ່ງຊິ ອັນ ມັນເປັນເຂົ້າໃໝ່ເຂົ້າຈ້າວ ເວລາເຮົາຊິຫຸງ ສະຫຼອຍຊິໃຫ້ກິນເປັນເມັດ ແລ້ວກໍຊິຕົ້ມຜັກຫຍັງເປື່ອຍໆໃຫ້ນາງກິນເອງ ລອງເບິ່ງ. ແຕ່ວ່າເຮົາກໍເລີ່ມບົດຢາບຫັ້ນແຫຼະເນາະ ໃຫ້ກິນໄປກ່ອນ ນາງຊິຮອດປີແລ້ວເຮີ້ຍເນາະ. ຖ້າແມ່ນແຂ້ວປົ່ງນະ ຊິໃຫ້ກິນອັນແບບຫຍາບໆ ຫຼືເປັນເມັດແຕ່ດົນແລ້ວ. ໂອ້ ລິດ ປາດ ນວດທ້ອງໃຫ້ແດ່. ມາ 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 ມາ. ແມ່ໃຫຍ່ກີລາວໄປຫາເຫັດຢູ່ ກີຊິໄດ້ແຫຼະ ແມ່ນອ້າຍກີນະບໍ່ ເປັນກະຕ່າ. ຫາເຫັດຢູ່ໃສ? ເຮັດຫຍັງ? ມາພີ້. ເອີ ບໍ່ໄດ້ໄປຫາເນາະ. ກີອັນນັ້ນບໍ່ ເຂົາວ່າກີພີ ລຸງລານບໍ່ຈັກ ບໍ່ໄດ້ໄປຫາເຫັດເນາະ. ເຈົ້າກໍເຫັດອອກ. ໄປເບິ່ງໝໍ້ເຂົ້າກ່ອນ. ເອຕິງ ອ່ະ ນວດທ້ອງ ນວດທ້ອງ ນວດ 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 ນວດ. ແກ ສະບາຍດີ. ເບັງ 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 ເບັງ. ບໍ່ແມ່ນ ບໍ່ແມ່ນ ນວດເປັນມົນ ໆ. ໃຫ້ພໍ່ນວດໃຫ້ເດີ ເບິ່ງ ເບິ່ງ. ເອີ ນວດແບບອ້ອມ ຂີ້ບໍ່? ໃຫ້ມັນເບັງເຮີ້ຍ ເຊື່ອມັນສັກກະເຫັນແວ່ນນະ ຕາດີ. ໝຸ່ນເບິດແລ້ວ ແວ່ນແມ່ນະ ແຮ່ງກໍຊື້ແພງ 350 ບາດພຸ້ນນີ້ນະ. ນັ້ນ ແວ່ນແພງເດີນັ້ນ ດູແລໃຫ້ດີນະ ແວ່ນແມ່ໃຫຍ່ຊື້ 150 ບາດພຸ້ນເດ້ນະ. ເບັງ ເບັງ ເອີ ເບັງ ເບັງລູກ ເບັງ. ຊິມາອືນຳໝູ່ຫຍັງເນາະ. ເບັງກີ້ ເບັງກີ້ ເອີ ເອີ ເບິ່ງພໍ່ນວດທ້ອງໃຫ້ມາ. ເອົາ ເພິ່ນນວດໃຫ້ລູກ ເຫັນເດ້. ເບິ່ງ ເບິ່ງ. ນວດບໍ່ຖະໜັດຂະ. ໂອ້ ມັນບໍ່ຢູ່ຕິ. ຈະຕົດແຕກໃຫ້ມື້ນະ ນວດທ້ອງໃຫ້ຄັກ. ມາລູກມາ. ເອີ ນັ້ນແຫຼະ. ນັ້ນແຫຼະ ນວດຖືກນະເພິ່ນນະ. ເບິ່ງຫົວຍຸງກິນບໍ່? ກິ່ນໂຊຍມາແລ້ວ ນວດທ້ອງໃຫ້ຮຽບຮ້ອຍ. ໄຟຫາກະມາພີ່ນ້ອງ ດັບເບິດມື້ເລີຍເນາະ ດັບຕັ້ງແຕ່ສວຍ 10 ໂມງ. ນ້ຳບໍ່ມີຈັກແທ່ງເລີຍໃນແທ່ງ. ເປັນຊາວແລ້ວບໍ່ໄດ້ນອນ ໄດ້ນອນມື້ລະເທື່ອ. ຕີໄດ້ ຊິຮອດປີແລ້ວພີ່ນ້ອງ. ຕອນນີ້ວັນທີເທົ່າໃດ? ທີ 9 ຫຼືທີ 10? ທີ 10 ເນາະ ທີ 9 ທີ 10. ຍັງອີກ 4-5 ມື້ໜຶ່ງພີ່ນ້ອງ ອາລິດກໍຮອດຄົບຮອບວັນເກີດເພິ່ນເນາະ ວັນທີ 14 ແຕ່ວ່າເພິ່ນເກີດແທ້ໆນະ ວັນທີ 14 ເດືອນ 12 ພຸ້ນເນາະ ອີກເດືອນໜ້າ. ອີຫຍັງຈັ່ງວ່າບໍ່ໃຫ້ເບິ່ງ ບໍ່ໄດ້ຈັບໂທລະສັບມື້ເຊົ້າ ຕີບໍ່ໄດ້ໃຈ. ຫາຍຕີ ຈື່ເພິ່ນຈົກຂີ້ດັງແລ້ວມາໃສ່ປາກ ຈົກຂີ້ດັງແລ້ວມາໃສ່ປາກ ແລ້ວແມ່ເຮັດອັນນີ້ ຢ່າເຮັດລູກ ຢ່າເຮັດແຫຼະນະ ເຮີ້ຍ ເຂົາເຮັດແບບນີ້. ເພາະວ່າຈື່ເທື່ອດຽວນະ ຈື່ເລີຍ. ເອີ ເມີຍເພິ່ນສອນເຮັດອັນນີ້ ເທື່ອດຽວຈື່ເລີຍ ເຮັດເລີຍ ບໍ່ໄດ້ຍາກນະ ສອນເຂົາແນວແບບນັ້ນ. ຢ່າອົມລູກ ຢ່າອົມ ຫິວຄັນອົມ. ຢູ່ນຳກັນເບິດສາມສີ່ແມ່ລູກພີ່ນ້ອງ ມື້ນີ້ລໍເຂົາມາເອົາໝູຫັ້ນນະ ແບບບໍ່ຮູ້ເຂົາຊິມາຕອນໃດ ກັບໄຟດັບ ໃຜກໍນອນ. ລໍລຸ້ນພີ່ນ້ອງ ເຂົາເຈົ້າຊິມາເອົາຊ່ວງ 4 ໂມງ 5 ໂມງ. ອີຫຍັງມັນຮັດລູກບໍ່? ແມ່ເອົາອອກໃຫ້ເດີ. ໂທບອກນີ້ໄປຈັກ ແມ່ ບໍ່ຮັດປານໃດແຫຼະ ມັນຫຍິບໄດ້ ມັນກໍຫຍິບຢູ່ນຳ ລິງກໍຮູ້ຈັກອັນບໍ່. ແບັດກໍເບິດແດ່ພີ່ນ້ອງ ຖ່າຍຄລິບບໍ່ໄດ້. ອາລິດເອີຍ ໄປໃຫ້ແມ່ໃຫຍ່ລ້າງກົ້ນໃຫ້ໄປ ໃຫ້ແມ່ລ້າງກົ້ນໃຫ້ໄປ. ໂອ້ ຢາກເອົາອອກແລ້ວນະ ແມ່ ຜ້າຜູກແຂນນັ້ນ ຖອດອອກຊະ ຜ້າຜູກແຂນນະ ມັນເກົ່າລະ ເຊື້ອໂລກມັນເຫິງລະ ຈົນຊິຂາດຄາມືລະ. ຫາເບິ່ງຊຸດອັນນັ້ນນະ. ໂນ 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 ຢຸດນະ ຢຸດນະ. ແບ່ງຊຸດແລ້ວລູກໄປ ເອົາໄປລ້າງໄປ. ເອີຍ ໜ້ານ້ອຍໆໜຶ່ງພີ່ນ້ອງເບິ່ງ ໜ້າເພິ່ນນະບໍ່ໄດ້ໃຫຍ່ເດ້ ແບບແຕ່ກີ້ບອຍແຕ່ຍັງນ້ອຍເຂົາເອີ້ນບັກໜ້ານ້ອຍ ບັກໜ້ານ້ອຍ. ລິດກໍໜ້າບໍ່ໃຫຍ່ດອກພີ່ນ້ອງ ມັນໃສ່ຊິແນວພໍໜ້ານ້ອຍໆ ຫູກໍບໍ່ມີ. ຫູນ້ອຍ ຫູເຫັນບົດ. ໄປ ໄປ ໄປບໍ່ ລ້າງກົ້ນບໍ່? ຖ່າຍຊຸດເດີລູກ. ເບິ່ງເພິ່ນ ເອີຍ ສາວບ້ານດົງບໍ່ ຫຼືສາວນາຫົວຄຳນີ້? ໂອ້ ສາວນາຫົວຄຳເນາະ. ໂອ້. ອີຫຍັງກໍ ແມ່ຫອມໄດ້ມາ. ໄປເລາະຫຼິ້ນມາ ຂີ້ແຕກ. ແມ່ຫອມໄດ້ລູກ. ເອົາຫອມແມ່ໃຫຍ່ ເອົາຫອມແມ່ໃຫຍ່ ເອົາຫອມແມ່ໃຫຍ່. ອັນນີ້ເປັນຮູບ ອັນ ພາບເກົ່າໆ ພີ່ນ້ອງເນາະ ບອຍຍັງມີເກັບໄວ້ຢູ່ ຮູບຕັ້ງແຕ່ຄາວຍັງນ້ອຍເນາະ ເບິ່ງ ເຫັນບໍ່? ພີ່ນ້ອງຮູ້ບໍ່ວ່າຜູ້ໃດຄົນໃດ? ໃຜແດ່ຢູ່ໃນຮູບນີ້ ພີ່ນ້ອງຮູ້ບໍ່? ຈຳໄດ້ບໍ່ຜູ້ໃດ? ບໍ່ໄດ້ຊົງເທ່ໆນະ ແມ່ນໂລດພີ່ນ້ອງບອຍນີ້ ຊຸດລາຍທະຫານ ມັກແຕ່ກີ້ນະ ຊຸດຕຳຫຼວດ ຊຸດທະຫານນະ ແຕ່ກີ້ຢາກໄປເປັນຕຳຫຼວດພີ່ນ້ອງ ຢາກໄປເປັນຕຳຫຼວດທະຫານສະໄໝແຕ່ກີ້ ແຕ່ວ່າພໍໃຫຍ່ຂຶ້ນມາກະໄດ້ລົງເຮັດງານກຸງເທບເນາະ ແຕ່ກີ້ບອຍກໍວ່າຢາກເຂົ້າໄປເປັນຕຳຫຼວດນັ້ນລະ ຫຼືວ່າທະຫານນັ້ນລະ ຄິດວ່າມັກແຕ່ກີ້ ຄັນແມ່ນວ່າຍັງຮຽນກໍໜ້າຊິເປັນຕຳຫຼວດ ຫຼືວ່າທະຫານແຫຼະພີ່ນ້ອງ ປະມານນັ້ນ ແຕ່ວ່າບອຍກໍບໍ່ໄດ້ຮຽນຕໍ່ເນາະ ເບິ່ງໜ້າຄືກັນກັບອາລິດຢູ່ບໍ່ພີ່ນ້ອງ? ຄືບໍ່? ອັນຮູບຂ້າງໆຄົນກາງນີ້ຄືນ້ອງຊາຍພີ່ນ້ອງ ບ່າວບອດຫັ້ນເດ້ ບ່າວບອດຜູ້ບອຍໄປສູ່ໄປຫາເຫັດຫັ້ນເດ້ ຊຽນບອດ ອັນນີ້ນ້ອງຜູ້ໜຶ່ງຊື່ຈອດເນາະ ເຮືອນຂ້າງໆ ນີ້ ອັນນີ້ມີຮູບດຽວນະພີ່ນ້ອງ ຕັ້ງແຕ່ນ້ອຍ ໆ ຢາກຄືໃຜພີ່ນ້ອງ? ຢາກຄືໃຜ? ຄືໃຜນີ້? ໜ້າຈໍມັນແຕກເນາະ ນີ້ ໂທລະສັບໜ່ວຍນີ້ຊັດພີ່ນ້ອງນີ້ ຜູ້ຊາຍແບບບ້ານນອກຫັ້ນນະ ຫຼໍ່ຢູ່ ຫຼໍ່ແບບບ້ານນອກ ກໍຄົນບ້ານນອກເລີຍເນາະ ນີ້ເບິ່ງຄືຜູ້ຍິງ ຊົງຜົມເພິ່ນ ໂອ້ຍ ຜົມບັກຍາວໆນະແຕ່ກີ້ ອັນນີ້ຕອນໃຫຍ່ແລ້ວ ໄອ້ຕອນຍັງນ້ອຍ ພີ່ນ້ອງ ຄືອາລິດຢູ່ບໍ່ນີ້? ເບິດຕອນນີ້ເດ້ຊະ ເຖົ້າແລ້ວໄດ້ລູກໜຶ່ງ ເຮັດເຈົ້າຂອງເຮີ້ຍ ເຖົ້າແລ້ວ ເອີຍ ເຈົ້າເບິ່ງດູ ຄືບໍ່ພີ່ນ້ອງ? ຄືກັບອາລິດບໍ່? ຜົມຍາວອີກ ຫັນມາລູກ ຈະເປັນແບບເກົ່າ ບໍ່ ອາລິດເດ້ຊະ ນີ້ ເອີຍ ແມ່ນອາລິດຢູ່ ແມ່ນ ຄືຢູ່ ຮະ? ຫົວເດີ ປິ່ນມາ ຮູ້ບໍ່ໃຜ? ແມ່ນຢູ່ ແມ່ນຢູ່ ແມ່ນຢູ່ພໍ່ ຄົນໃດ? ຮະ? ແມ່ນບໍ່? ເບິ່ງໜ້າ ເບິ່ງດູບາດນີ້ ຄືບໍ່ພີ່ນ້ອງ? ອັນນີ້ຮູບປະມານ 5-6 ປີບໍ່ ຫຼືປະມານນີ້ແຫຼະ 5-6 ປີນີ້ແຫຼະພີ່ນ້ອງ ປະມານນີ້ແຫຼະ. ມີແຕ່ຍິ້ມ ຕານະຄືກັນໂລດນະ ຕາບອຍແຕ່ກໍບໍ່ໄດ້ອັນນັ້ນພີ່ນ້ອງ. ສ່ວນຫຼາຍຕາບອຍມີແຕ່ຕາດຳເດ້ ບໍ່ຄ່ອຍມີຕາຂາວ. ເຮັດຫຍັງລູກ? ເຮັດຫຍັງ? ເຫັນບໍ່? ເພິ່ນຈະເຮັດຫຍັງ? ເຫັນບໍ່ຕາ? ຄືກັນປຽບພີ່ນ້ອງ. ເຮັດຫຍັງ? ແຕ່ວ່າຫູດັງນີ້ບໍ່ຄື ຫູກໍບໍ່ມີ ເຫັນບໍ່? ຫູກໍບໍ່ມີ. ຢາກນອນ. ຕານະຄືກັນປຽບເລີຍ ຕາສັ້ນດຽວ. ຢາກນອນ. ຕາສອງສັ້ນ. ແມ່ວ່າຢາກນອນ ດຽວໃຫ້ອີ່ນີ້ຫາຍ. ຫັນມາ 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 ພໍ່ຖ່າຍຮູບໃຫ້ມາ ຫັນມາ. ລິດ ລິດ ອ່ະ ຍິ້ມ ຍິ້ມ ຍິ້ມ. ອ່ະ ຍິ້ມ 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 ຍິ້ມໜ່ອຍ ຍິ້ມໜ່ອຍ. ນີ້. ຄືບໍ່? ເອົາ ນີ້ໃຜ? ເຫັນຄືຫັ້ນນະ. ເພິ່ນບໍ່ຢາກໃສ່ເພີດ ຫາແມ່ໃສ່ຍາກ ແມ່. ບໍ່ ໄປຄົ້ນຮູບມາ ມີສອງຮູບນີ້ແຫຼະ ແຕ່ເຂົາຍັງນ້ອຍເນາະ. ໂທລະສັບຕາຍແລ້ວກໍເສຍໄປເລີຍ. ອັນນີ້ນະ ບ່າວບອດ ພີ່ນ້ອງ. ຕົວໃດ? ນີ້ບອດ ຂ້າງໆ ຂ້າງໆນີ້ໃດ? ມັນກໍດຽວວ່າອີນາງນ້ອຍ ບໍ່ແມ່ນບໍ່? ບໍ່ແລ້ວ. ຄືອີນາງເອົາແທ້. ຂາຍແລ້ວ ໝໍບອດຕະກີ້ຂາຍ. ເອີ ມັນນ້ອຍກວ່າຕິຫຳ. ໃຜ? ບອດນະ. ໂອ້ຍ ເຮົາລື່ນມັນຫຼາຍປີເຕີບໃດ໋. ເອີ. ໝໍບອດຫາກະ 20 ບໍ່ ເຮົາລື່ນ 3 ປີ 4 ປີ ທຳມາແລ້ວ ທຳມາໃສວ່າຊິ ຈຸດຊິຊ້ຳກັນລະຈ້ອຍ ອ້າຍກັບນ້ອງ ອ້າຍກັບນ້ອງຊິຊ້ຳກັນແລ້ວ ເຈົ້າກໍແລ່ນນຳກົ້ນ. ໄປຫາຫຼິ້ນກັບບຸນແກ້ຊົງ ໄປຫາຫຼິ້ນກັນ. ນີ້ແຫຼະ ສົ່ງເຂົ້າໂຮງຮຽນເພິ່ນນະເປື້ອນ. ມັນກໍເປື້ອນ ແຕ່ວ່າມາແລ້ວແກ້ໄວ້ ແຕ່ວ່າ. ຖືກໃຈນະ ຄັນໄອ້ທຳເພິ່ນເຂົ້າມາຫຼິ້ນນຳນະພີ່ນ້ອງເນາະ ຫຼິ້ນ ຖ້າເຂົາມາເອົາໝູ 4 ໂມງ 5 ໂມງຍັງບໍ່ເຫັນຢູ່ພີ່ນ້ອງ ສະແດງວ່າຍັງຈັບໝູບໍ່ແລ້ວ. ໝູໃຜຫຳ? ຈັກເຂົາຈັບມາເລື້ອຍໆ ສົງໄສເບິດແຖວມື້ນີ້ບໍ່ຈັກແມ່ວ່າ ຈັ່ງໂທຫາກັນນີ້ເນາະ. ເຂົາໂທຫາເບິດແລ້ວ ເຂົາກໍບໍ່ລະ ເຕັມລົດເຂົາກໍບໍ່ມາດອກ. ນີ້ແຫຼະພີ່ນ້ອງເນາະ ບອຍໃຫ້ເບິ່ງຮູບເກົ່າໆ ສະໄໝບອຍຍັງນ້ອຍ ວ່າຄືກັນບໍ່ພີ່ນ້ອງ ກັບອາລິດເນຍ. ໄປໃສ? ນີ້ຮູບໃໝ່. ນີ້ ເຫັນບໍ່? ນີ້ໃສເຈົ້າ? ເອົາ ບໍ່ຮູ້ ມາເບິ່ງເອົາ ເດົາເບິ່ງດູ. ອັນນີ້ ເອີ ທຳຫົວ 4 ໂມງ 40 ແລ້ວຕອນນີ້ເນາະ ດຽວຊິອອກໄປຫາເກືອໝູໄວ້ພີ່ນ້ອງ ເກືອໝູແມ່ພັນໄວ້ເນາະ ແຕ່ວ່າໝູຂຸນນະບອຍບໍ່ໄດ້ເກືອດອກ ແບບອົດອາຫານໄວ້ໃຫ້ເຂົາມາເອົາ ເພາະວ່າເວລາເດີນທາງໄກໝູມັນຊິຊັອກ ມັນຊິຈຸກຕາຍ ອີ່ຫຍັງປະມານນັ້ນແຫຼະ ເຂົາອົດອາຫານເມືອໄກ. ກໍເວລາມັນອີ່ມແຮງໆນະ ມັນຍ່າງບໍ່ໄຫວ ເວລາເຮົາໄລ່ຈັບນີ້ ມັນກໍຊິຊັອກຍ້ອນເດ້ພີ່ນ້ອງ. ນັ້ນແຫຼະ ເຂົາຈຶ່ງອົດອາຫານເນາະ ຫຼາຍຢ່າງຢູ່. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ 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 ອາລິດ ສະບາຍດີ ສະບາຍດີ ເອົາໄວ້ລູກໄວ້. ເອີ ຕົກຊະເນາະ ຕົກຊະເນາະ ແມ່ໃຫຍ່ເນາະ. ໂອ້ ເປັນອ້າຍ ເພິ່ນກໍພໍແລ້ວ ເບິ່ງແດ່ຄວາມເດີ ເຂົາເຮັດໃສ່ພັດລົມ ເພິ່ນກໍເອົາມືໃສ່. ໂອ້ຍ.